example, kind of. There's a problem. Yeah.
这个这些没呢。在这都在那连下不把他啊一个什么啊这些都记得好了。ญาณเนาะญาณเนี่ยโตดานะเนี่ยบาเลยนิจาเนี่ยบาเลยวิปัสสนาเนี่ยบาเลยนิพพานเนี่ยบาเลยตมะบาเลยปริบาเลยเกิดบาเลยโหล่ะญาณเอริตราญาณเลยเลยญาณจิตอเนอทุกข์มาบาญาณทุกข์มาบาเลยตะกะระเลยสุดเลยอเนกขันธะเนาะอเนกขันธะรู้แล้วทุกข์มันได้อะไรอ่ะโหล่ะญาณเลยอเนกขันธะ เลยกระดาษญาณสิดิเอรุตรอปุริตโตปุริตาติรู้ป่วยมาล่ะมาป่วยโหล่ะเฮ้ยมาเอ้ยนะโลกะนะครับเอรุตรอปุริตามาเจ้าญาติติตะตะโลกะนะครับติตะตะญาณโตสิญาติปองเลยเอ้าด่าป่วยนะ ชูด้วยมาบาตะกะตะเลงเนาะอะเนยภาณะเลงกัตถะญาติสิดูดูละอะไรมามาไม่ได้เหรอมามาเอาบัตติกะกะเนี่ยไม่ใช่เหรอไหนโสดะกะติวะกะว่าได้มั้ยโสดะกะตะโลกะบรรณะยะโสดะกะติกะกะเนาะมามาติกะกะตะกะเยอะไร ไล่ตัวอัตถานะเล็งกัตถะเนี่ยแหละชื่อเย็นเนี่ยไอ้เล็งเนาะปรมาวิปัตติเออบาลุปรมาเตยะดาโดดูด้วยชื่อตระดะโดดะนะกันนะได้ครับมาเอ้ยไอ้อัตถมัตตะโพญะเนี่ยจุได้ครับแต่กัตถะเล็งตัวอัตถมัตตะโพญะเนี่ยรู้ได้ ไอ้เด็กมันออกมาได้อ่ะมั้ยธรรมวิปัสสนาได้มั้ยบ่ได้เนาะไอ้ดาประมาณนี้เนาะธรรมธรรมนี้ด้วยพวกกะโตเนวิปัสสนาโสเนวิปัสสนาเนี่ยเนาะธรรมที่อ่ะโลกะเนี่ยไม่อยู่ดิครับเออจันทวิปัสสนาเนี่ยนั่นแหละครับนั่นแหละวิปัสสนาเนี่ยปุริตังก็ที่ว่าปุริตอ่ะเนี่ยธรรมธรรมปุริตโพกะอย่างจะจักกะ ဒီနေ့လို့ဒီဘက်ကတော့တော့ဟုတ်လားပုဂ္ဂိုလ်က
อภิวัตตะถ่าล่ะเนาะอภิวัตตะถ่าได้ปุ๊บဆိုရင်ดุริยาก็ทําแล้วดุริยาตะแต่ปุ๊บဆိုရင်ไอ้ปุ๊บก็ก็เนี่ยฮ้อล่ะมาเลยมาเนี่ยได้ล่ะปุ๊บมากูไอ้นี่ติจาเนกาลกะบาพี่ล่ะได้ล่ะยีตะติยาอภิวัตตะแต่ปุ๊บဆိုရင်เนี่ยติจาเนกาลกะบาพี่ล่ะกะบาพี่ล่ะยอတိပါတတ်တဲ့ပုံစံနဲ့ပဲအင်းချာနဲ့စာပါပါပုတ်ကဝေါ်နေတာကြာပါမယ်အဲ့ဒီပုတ်ကွာကွာအဲ့ဒီညာနဲ့ကာရကဝေါ်ပြီတဲ့လားမှန်ပါအဲ့တော့နောက်ကတတ်တဲ့ဥပ္ပကဝေါ်နေတာမှန်မရှိဘူးကြာလားမှန်မရှိဘူးကွာဖုံးညာပါကိုကြာလားမှန်ပါဘက်ကလေးအေးဥပ္ပကသောတကပဲနော်မင်းရပြောလို့ပုံညာကြာလားမဝိကမဆိုးဒုက္ခဒီတာဒီပါဠိပဲတတိယတိမာယာတိနောကတာဒီအတော်ဤဟုဒီပါတိရာပြောတာဘယ်နေတာကအမောင်းထဲမှာနော်အဲခုနကအရှင်အနိဒာတဲ့ပစ္စည်းတွေရှိရှယ်ဒါမရှိတော့ညာလို့လည်းပဲမထင်ရအောင်ညာတယ်ရှင်ပါအဲ့လိုတော့အောင်းတော်ဘူးဟုတ်ညာတာဟုတ်ပါလားဟုတ်အဲ့လိုပဲပုံပါလဲပဲအေးခုနဆိုတဲ့ခုနပါရှိတာတော့တင်ချာတင်ချာနဲ့ပါပါရှိတယ်ညာတာမှန်ပါဒါမထင်ကြတာထင်ကြအောင်ပါဗျာတင်ကြအောင်တော့ကဘာလုပ်ပြရဒီပါတယ်ပါဗျာမှတ်ကြလားဘောပေါက်လာပြီမှန်ပါဒီအဲ့လိုပြောတာဒီဆုံးပြတာနဲ့ဝိပဿနာတူတယ်မှန်ပါဒီဆုံးလိုက်တာနဲ့ဝိပဿနာတူတယ်မှန်ပါမှန်ပါဒီတော့ဒီဆုံးနဲ့အတွက်ကြောင့်အမောင်းနဲ့ပါရှင်ကြည့်ဒီညာပေါ်တာအဲ့ဒါနဲ့ပုံတော့ဝိပဿနာတူတယ်ကြောင့်ပုံမှားရဲ့ဒီညာနဲ့ဒီချက်တဲ့ဒီချက်တဲ့ကာလကဘောလာမှန်ပါအဲ့ဒါကိုမသိရဘူးလားသိရပါတယ်ဒီလိုပြောတာအဲ့တော့ဒီနောင်နေ့လို့ပုဂ္ဂါကိုမနဲ့ရမာနေကဲလို့လောက်ကြသည်တတ်တယ်လောက်ကြတယ်ဒီနေ့ကသံသောချရာပြီးပုံလေးအင်းသာသရကေဘုံတင်ချာနဲ့ကမ္မကရကဘောဘာနဲ့မကြည့်ရေဘုံတင်ချာနဲ့ကမ္မကရကလောက်ကြတော့ဘောဘုံတင်ချာနဲ့ကမ္မကရကသူဒီတဲ့လောက်ကြသည်ေဘောနိသာနေကတ္တကရက။ဟောကြားတို့သည်ဘောနိသာနေကတ္တကရက။ကတ္တကရက။ဟဲ့။ဘောနိသာနေကတ္တကရက။ဟောကြားညာ။ေဘောနိသာနေဩဘာတာကရက။ဟောကြားတို့ညာ။ဘောနိသာနေဩဘာတာကရက။ဘယ်မှာတို့။ပုံမှာပါဗျာ။ပုံမှာပါအဲ့ဒီငါးနဲ့ရှိတဲ့တက်လား။မှန်ပါ။ဟေးဝါဒကရကလေးရပါမနာပါပါကဝါနေပါလေနေဒီနဲ့ကြတာရှိပြီဟုတ်ပါစီးပြီးလာပါကြတာမှန်ပါအဲ့ဒီပုံပါကွာပုံတိုင်းပုံတိုင်းမှာကြတာမှန်ပါနေကြတာမဘာတင်ကြလို့မပါဘူးเนาะဒီဘုဖြစ်ဖြစ်မဲ့ဘုဖြစ်ဘုတင်ကြဖြစ်ရဲ့ဖြစ်မဲ့ကာရကလည်းကတုဖြစ်ဖြစ်မဲ့အဲ့ဒါကာမဖြစ်ဖြစ်မဲ့စသည်မို့လားမှန်ပါဘုကမတက်ခင်တော့မလေးမှန်ပါမတက်ခင်တော့မှအဲ့ဒီနေကြလည်းရှိတယ်ကာရကလည်းရှိတယ်ဘာတင်ကြဘာကာရကလို့ပြောလို့ရတာမရဘူးခင်ဗျာဘုရားတက်လိုက်မှာကြတာဘုရားတရင်ဒီကောတင်ချာနဲ့ကာမကာရကဘုရားတင်ချာနဲ့ကာမကာရကပြောတင်ချာနဲ့ကာမကာရကဘုရားတရင်တင်ချာနဲ့ကာမကာရကဒီကောပြောလို့ရတာမရဘူးဟုတ်ကလားဘုရားတက်မှရှိတာလားဟုတ်ပါဘူးခင်ဗျာတက်ခင်ကရှိတယ်ကြတာအဲ့တော့တင်ချာတာမန်တာမန်နဲ့ကြတာရှိတယ်ဗျာတာမင်းကရှိတယ်နော်တေတာတာမန်တာမညကာရကတာမညရှိနေတဲ့ပုံမှာငါနဲ့ကြတာဟုတ်ပါဘူးဒါပေမဲ့တင်ကြတာတင်ကြအောင်ပြတာဘူးအဲ့ဒီလိုမတင်ကြလို့တင်ကြအောင်ဘယ်လိုလုပ်လဲတော်တယ်အဲ့ဒါနားလေပြာမှန်ပါမှန်ပါအဲ့လိုပြောတာဒါကတော့ပထမတော့ပြောနေတာဟုတ်ရတာမှန်ပါဒါဘာလို့ပြောတာလို့ပထမတော့ပြောနေတာပထမတော့ပြောတာThank you.
ောင်းနည်းဆိုရင်ဓမ္မိတ္တကိုလည်းပြောပါတော့တော်တက်ဝါစကဓမ္မနည်းဆိုနော်ညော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 ဒီစကားလာပြီလေနော်။ဟိုကပြောကြစီပါဘူးအဋ္ဌကထာရတာ။အဋ္ဌကထာကိုပြောကြစီ။နော်။အဋ္ဌကထာကိုကိုပြန်ကြည့်ကြည့်တာပြန်။နော်။ဟိုနည်းနည်းကြည့်အောင်။မှမလို့ဘုန်းကြီး။နော်။အဋ္ဌကထာ။ပုဂ္ဂအဋ္ဌကထာနော်။မှန်ပါ။ဒီပုဂ္ဂအဋ္ဌကထာ။ပုဂ္ဂအဋ္ဌကထာကဘာဓမ္မဝိပက္ခတော့ဘောဒကနော်မမပြပြောရေးနားလည်အောင်ပြောလို့နော်ပုဂ္ဂတိကထနော်ပထမဝိပက္ခဘောဒကဘောဒကဒါမှမဟုတ်ဘောဒကနော်မမအတိကထအလိုလုံးကတော့အန်စရုပ်တည်းရာဘာသာဘာသာဒီအဲ့ဒါကိုဘောနဲ့မတော့သေးနဲ့နော်မမဒီဒါပထမနေရောလားမမဒုတိယနေနေလဲဆိုလို့ပြောတာဒုတိယနေနေလဲလားဆိုလို့ဒုတိယဝါကြည့်အောင်ဒီဒီနည်းပြောကြည့်လားလားဆိုဝါတကရာလေတေချာတာအနာတာတာတာရောအနိဗ္ဗာန်လေးရဲ့နဲ့ပြတာရှိရှိဒီနေ့လို့ပြောပါနော်ဒီနေ့ပုဂ္ဂဘောငားနေရတယ်ငားနေတမန်ပြောရင်ပုဂ္ဂဘောပါတယ်ဟုတ်လားငားနေပုဂ္ဂဘောငားနေနော်ပုဂ္ဂငားနေရပါရစီဗျာပါရစီဗျာပါရစီဗျာ
ปฐมา4อย่างคุณน่ะตัวเองปุคคะ3เนี่ยเนาะปุคคะ3เนี่ยวิบากะแน่ๆกระไรบากะก็โสระกะกะมาน่าเลยเนาะเวทนาได้ไม่มามาได้เนาะวิบากะตะโลวิบากะตะโลอันนี้มานะเลยนี้โลกอะไร
ပါဒါရဥပမပါဘူးဒီတာပိတာလို့နော်ဒီမာလာသတိမြင်ရှုရွာတည်ထားတဲ့လေဘွားလေးနော်အာနေသနာလေပူရီတော်ပူရီတာသတိမြင်ရောလားဝိပတ်သက်ပြီးတော့ကြီးတဲ့လေကြီးကိုတော့နေသနာလေဟောကြတော့လားအဲ့တော့ဒီကံတို့ကြီးရဲ့ဆောင်းကြီးပါပါအာနေသနာအာနေသနာနေသနာနေသနာမျိုးချချချနာရပြီနော်ဝိပါနိဗ္ဗာန်ကိုအောက်ပါလေဝိပါနိဗ္ဗာန်အာနိဗ္ဗာန်မဆံဝိပယ်ထနော်ဝိသောစာညွှန်ရပါတဲ့နေရာနိဗ္ဗာန်တည်းပဲနော်ဝိသာပြင်ဝိသာစိတ်ကပညာစာညွှန်ရပါတဲ့နေဒီအာနိဗ္ဗာန်လေဟုတ်လားလေဝိရပါရင်နိဗ္ဗာန်လေမပါရင်အာနိဗ္ဗာန်လေဒါကဝိပါနိဗ္ဗာန်ဝိပါနိဗ္ဗာန်ဝိပါနိဗ္ဗာန်ဥပ္ပန္နိဗ္ဗာန်အလေအနိဗ္ဗာန်ကမဆံဝိပေကတော့ဝိပတ်ပဲလားဟုတ်လားဥပ္ပမပါရင်အနိဗ္ဗာန်ကတော့ဖန်ဆံကမဆံတော့စာကံလေးတော့နဲ့မကြည့်ရမဆံတော့ပဲတော့ဝိပေတော့ဥပ္ပမပါတဲ့လေဒီအနိဗ္ဗာန်လေဥပ္ပပါတဲ့လေဒီနိဗ္ဗာန်လေအဲ့ဒါမျိုးရပြီနော်ဝိတရာကာရသုအတ္တဟုလို့ဒီမှာဘာတော့မှာဝိတရာကာရသုအတ္တဟုဝိတရာကာရသုဘတ္တဟုယင်မလွတ်လပ်ယင်မလွတ်လပ်ဝိတရာကာရသုဘတ္တဟုယင်မလွတ်လပ်နိဗ္ဗာန်ဥပဒါညာအထမှတ်ပါဘူကလေကထဘောတိယဆိုတာဝိရာကာရသုဘတ္တဟုယင်မလွတ်လပ်နိဗ္ဗာန်ဥပဒါညာအထမဘာဝကလင်္ကတာဝိရာကာရအာဝိရာကာရယောဝိရာနောဝိရာကာရအဲ့ဒီနှစ်သုံးပါးမှာလွတ်တာပေါ့လားရတယ်မှန်ပါဝိရာကာရဆိုရယ်နှစ်သုံးပါးမှာလွတ်တဲ့နိဗ္ဗာန်ဥပါဒါရဆိုရယ်ညာဘာဆိုအဲ့ဒီလင်္ကထဘာဝတိယပေါ့လားရတယ်မှန်ပါနောက်လာလိုက်မယ်နော်မှန်ပါဖြတ်ရတာဝိရာကာရသုံးပါးကဘူးယေမလွတ်လာနိဗ္ဗာန်ဥပဒါငါတို့ရကြလားတကယ်ရဲ့တကယ်ရဲ့
ပါလေအေးငန်းတော့ပါလေအဲ့ဒီငန်းနဲ့ဒီလင်ငန်းတာပဲကြတာဘွဲ့ကြီးရေပူရိတာမှာကရောင်ကြသတိတက္ကရာကျန္တရာတိတက္ကရာဆေတောချီအာလီပုံလေကိုတဲ့ကေဘောဂောနာနဲ့ဘာသာကအဲ့ဒီငန်းနဲ့ဒီလင်ငန်းတာပဲကြတာတက္ကရာကျန္တရာကြီးဘာမှအဲ့ဒီလင်ငန်းတာကိုထွန်ပြခြင်းလို့ပြပိုင်းတတ်တာလေဟုတ်လားယေဘာမှအဲ့လိုပြောတာမှတ်ပြလားယေဘာမှသက္ကုံကရိယာဒရဏံနာဒံတတ္တအမှတ်ဖို့ပါလို့နော်အဓာရ၅မျိုးရှိတယ်ဓာတိတရားတို့ယူနာတရားတို့ကရိယာတရားတို့တပ္ပတရားနာမတရား၅မျိုးသက္ကုံကရိယာသက္ကုံကရိယာဒရဏံနာဒံတတ္တအမှတ်ဖို့ပါသာဘုံကရိယာသရဏံအာဒံသတ္တမနောဝါဒါဘယ်မျိုးတော့လေမာလုကာမျိုးဓာတိတရာဘုနာရာကရိယာတရာသရဝတရာသာမတရာဘုရားလက္ခတရလိင်္ဂပင်ချကတိချာကာရကငါးပြအဋ္ဌတိကိုဇံဒါရငါးခုရှိတယ်လို့အဲ့ကလည်းဘာလို့ဟောကြလဲဓမ္မတက္ကတရလိင်္ဂတိချာကာရကငါးပြအဋ္ဌတိကိုဇံဘောပေါက်လိုက်ဓမ္မအေးအဲ့ကြောင့်ဒါရဘယ်မျိုးတော့လဲဘာလို့ဘာမျိုးရှိတယ်လို့သူရဲ့အဲ့ကလည်းဘာလို့ဘာမျိုးဟာတက္ကတရလိင်္ဂတိချာဘာတရာဒီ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 ဘာတရ
ဟုတ်ပါတယ်ဗျာအဲ့ဒါကိုပဲလက်ကတက်လေပြတင်ချာကားကငါပြအဲ့ဒါတိကိုသာဒီကဆောင်ကတော့ကြောက်တော့ဗျာမှန်ပါဒီလိုစေမနောဒီလိုကနုနာတော့ပြပါကြအားလေးပါနာလေးပါအာမေသန္တာနေခန္တာအဲ့ဘာကတော့မတင်ရှားတော့ဝါရောအစိမ့်ပိုင်းတွေ့ရတာကဲ
Lenga, Raga, Batinja, Say, Lime, I'll go to him. Lenga. Lina in Gani, Lengan, Lena Roma, Lenga, Lina, Bule, Lenga, oh, Yalai, อันนั้นน่ะพี่จะอาจารย์อะไรนี่นะเองกะได้อะไรนี่นะเองกะรู้เลยเลยเลยกะรู้พี่ได้รู้เนี่ยรู้เองกะรู้พี่นะนะเองกะรู้เลยเลยนี่นะนะฉิบ่ล่ะนะบ่ฉิบเตียที่บ่นี่ตีระตาอยู่ได้อ๋อนอกกะเองกะนอกอาฉิบ่ได้เลยเองกะรู้พี่นี่ล่ะได้เลยได้ล่ะเลยกะรู้พี่ล่ะเลยอาบาเด้อ ว่าเลยโอ้ประเทศชาติเนี่ยสุริยาดีบ้านเออแต่ประเทศชาติเป็นไงบ้างประเทศชาติรู้จักละประเทศชาติเป็นไงก็ว่ากันเนาะคุณน่ะโง่ดีก็เจ๊เนี่ยได้เลยได้จากเราเชื่อเลยเนาะกับปุริโตดีอาดีนาฮีเนี่ยอะไรเชื่อเลยได้ละที่เชื่อเลยก็ที่เราเลยเนาะอาบาร์ดาว่าอย่างว่าเชื่อปุริโตดีอาดีนาฮีเนี่ยมันก็ได้เป็นสิ่งที่วิปากกากระบาดนายเนี่ยบาดีจานะแต่ละ แต่เดี๋ยวไปดูรูปการณ์นามิกะร้านนั้นเป็นเจ้ามันจะไปได้แบบเป็นที่รูปการณ์อาบาร์ดันดาเอาไว้อยู่ด่าซะเลี้ยงงานที่โอซิบีโอ้ดูอะไรกันจีโมลาอุจิปุริโตรีอาดินาปุริโตตาซาจิมองโรแต่ก็ได้เป็นสิ่งที่วิบากกับกันนายะอีกครับเป็นที่ถ้าเราเป็นที่กว่าจ้าถ้าเราเป็นที่เราสาเหตุเราโว สิ่งเช่นเดียวกันในปาฏิดานะมีสิ่งในปาฏิดานะโยกีสิ่งอะไรเนาะแต่เด็กปฏิรูปการณ์อ่ะเสื้อลายรูปที่ก่อนเนาะเสื้อลายรูปที่ก่อนว่าตราลูกเขาจะอะไรตราลูกที่ก่อนนามิกาบรานะนามิกาบรานะนามบุตรอีกประมาณชิลูสวาทำเพียงแต่มาดีท่าต่อปกติรูปัน ปกติโยกโอเลงานี่เลวที่โหดที่ว่าบาลีดาวาเลยได้ไหมได้ไหมแกโรยงาโรโรยนี่จีเมฮิตปุริโตนี่อาดีนะปุริโตนี่อาดีนะนามิกาบรานะปัจจัมมันจะเป็นดั่งนั้นปกติรูปันเลงานี่โหดที่ย่อยปุริโตนี่อาดีนะนามิกาบราน ทำไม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 ท
ริโตริอาดีนะปฐมังทะเวดะปังปกติรูปังปุริตะเลยดีโหลเอ้อโหลอะเย็นโตดีท้าไล่เดปุริตะโหลปกติยุคกะเรโหเลยกันติโอตริเลยโหลโหลกว่าใช่มั้ยล่ะเฮ้ยปุริตะมาปุริตะโหเลยโหลพอดีกันชินๆโหล่ะถ้าล่ะครับปุริตะเลยดีโหลเย็นโตบริไรกะเฮ้ยใช่ครับเอ้อโหลเย็นโตดีจ้าเดปุริตะอะเรโหบาโหลขอล่ะเลยအလိုလေးလို့ခေါ်တာတို့လို့မေဝေရှိပဲအဘာဒနာဝါယောနာဒါရယ်အဘာဒနာသာမတင်ချလို့ကွာအဝယောနာအသိကရှိလို့ရရတယ်အကြောင်းကြရတာကိုလို့ရှင်းရတာဒါမေ့မယ်ဒါပဲနော်ကျန်တဲ့အရာတွေကတော့ဒီလိုဒီအာရဏဝါနော်အတိုင်းဝိုင်းနေတော့ဒါကြောင့်ဘောပကတိတရားဥပါကကမ္မနာယာနော်ဒါကတော့ပကတိဟေးဒါကတော့စေစီဟေးရောလာရဲ့အဲ့ဒါလို့တဲ့ညူဒီယင်ချင်းဖြင့်နိဗ္ဗာန်ဒီတာနာယုံကြည်တရားကိုတော့တတ်တက်ပฏิဥပက္ခဏံနဲ့ရာထုဖြစ်ကုန်တဲ့ရာထုဖြစ်တဲ့နာမိကဗရဏံနံပုတ္တုတိဟောနော်ဒါကတော့ပရိသတ်ရေပရိသတ်ကပကတိရောလာရဲ့လေတဲ့ကုက္ကနာဘုရားဗျာအာနန္ဒကပကတိဟောကြလာရေဝိပကအာဝိပကဘာယဟောကြလာရေအဲ့လို
ော်အဲ့လိုဝိပဿနာနော်ပစ္စည်းဒါကတော့ဝိပဿနာဘွားဒါကတော့ပစ္စည်းဘွားနော်ဒီစသည်ဖြင့်ဇီရင်ချင်းဖြစ်ပေါ့နော်ပြီးစီအပ်တဲ့ကုတရာအတုတွေပေါ်ရလာမြတ်စွာဘုရားဟောတာတယ်ပါဠိလိုပါလာတဲ့နော်တရားတွေကစစ်စစ်လူတို့ကလူတင်ရတာတွေကအတူတူကြားနေတာဒါတို့တွေပေါ်ရတာအဲ့တော့ဒါသာအသိအတူဖြစ်ကုန်တော့နာမိကဗရဏနံပုံတို့ဤရှင်းဥစွာတိဒအနယ်ပဂတိယုတ်ကလေးကိုလေနာကိုပေါ်တယ်ဟောကြပါလေနာမိကဈိတိပုရိသောရိအာရိနံပဂတိပိဇာဝိပါကကပ္ပနာယဆိုတာဒါတို့ဘုံဘယ်ပုံနေဒီတို့နာဘုတ်ဖြစ်ပြီးအာချဘုတ်ဖြစ်ပြီးနော်ဒါကပကတိဒါကပြည့်ပြည့်ရတယ်ခွဲရဘူးလားခွဲရပါခွဲရတယ်ကြာလားခွဲရပါနော်ခွဲရနော်အဲ့ဒီမှာယုတ်ဒီကဖြစ်တဲ့နော်လိန်တို့ဓာတ်ကိုပကတိခေါ်တာပဲကြာလားကိစ္စတိဆိုလည်းကဲဓမ္မဒာအပ္ပစီဒီပါလို့ခွဲရဘူးလားခွဲရပါတယ်အဲ့တော့ဓမ္မဒာဒီပကတိတဲ့ကြာလားဓမ္မဒာဒီပါလို့ပကတိအဘဝိဘကနော်ဝိဘကိုပစ္စည်းတဲ့ထဲကပေါ်ရကြလားဝိဘကိုဘယ်ထဲတိုင်မှာတော့ဝိဘကအားချက်ဝိဘကကြောင့်ပစ္စည်းတဲ့ထဲပေါ်ကြလာရင်နော်ဒါလည်းပစ္စည်းတဲ့ပစ္စည်းတော့ပစ္စည်းရမလားဒီပါတာနော်အားချက်ဝိဘကိုဘယ်ထဲတိုင်မှာတော့ပစ္စည်းတဲ့ပဲပကတိပစ္စည်းရပါသေးတယ်နော်ဒီပကတိပစ္စည်းရတော့ကအားချက်ဝိဘကကဝိဘကိုဘယ်ထဲမှာတော့ပစ္စည်းတဲ့ထဲပဲပစ္စည်းတဲ့ပစ္စည်းပစ္စည်းရတယ်မှန်ပါအဲ့လိုပြောတာနော်အဲ့လိုဝိဒါသာရေတို့ရေနော်ဒါကပစ္စည်းဟေနော်ဒါကပကတိกว่าဒါကပစ္စည်းกว่าမစသည်ဖြင့်နော်ဒီစီရင်ခြင်းဖြင့်ဤစီရတဲ့ဒါကအတုဖြစ်တဲ့ဒီနံပုတ်တွေရဲ့ရှိဥစွာဒီထားတဲ့ယုံကလေးကိုအထင်ရှားတဲ့အတွက်ကြောင့်အစိမ့်မှဖြစ်လို့လင်္ကာကိုပေါ်သည်မှန်ပြီနော်မှန်ပါလင်္ကာကအဲ့ဒါတော့ခုနလိုပဲကြားခဲ့ခုနဆိုတဲ့ပုရိသစေတမာလာစတိပြရှိဥစွာတိဟအတယ်မှာရေးဒီမှာမှာရဲပကတိဟဟဲ့အဲပကတိဖြစ်တဲ့အနိဗ္ဗာန်ဓာတ်လေးကိုပဲပြောတာတော့ဒီလိုပြောတာခုနပြူလာခဲ့ပြူလာတယ်ပြူတယ်တော့ကြံပြီးဒွေးလေးပဲကြီးပုရိသောတိအာဒီနံပထမံတပေတ္တံပကတိရူပံလိင်္ဂံယောသတိပဲကြီးနော်ကြီးပုရိသစိတ်ဓာတ်ပညာမို့လားရေဒီအဲ့လိုရှိဥစွာတိထအပ်တဲ့တွေ့လားရေပကတိယုတ်ကလေးကိုဘာလို့ခေါ်တော့နေခုနကြီးလိုက်တာကပုရိသစိတ်ဓာတ်မာလာစဒီရှိဥစွာတိထတော့ဘုရားတော်တို့ဒီအာတိပကတိဓာတ်ဒီပါတော့အာနိဗ္ဗာန်လေဆိုပြောလိုက်လားရေဟုတ်ပါအဲ့ဒါကြီးပြီးပြီနော်ဒီစက်ရေနောက်ဒီစက်ကြီးရောအထဝါကြီးဝိဒရာဝိဒရောဒယရဟိတာကာရဝဟရသင်္ကာဒိနတိတလေဒိနတိတထတတပိနိမုဒ္ဒသုပတကဒိနံအထတအထတသာဒိနတကမနာတို့လေကနာတိအနုဒနာမဝဒိနာဝါဓာတုဇောကတိဝဒိနာမနောလေကနိဝဒနာဘောရတညာဝဒိနာဝါလေကန်တိလေကန်တိဣဒာပါဠိပတိကာပရနာမတေယံတရားတိဥပတေယံတဗဒပကတိရူပမလောဩဇတိဓာတပံဖြစ်တာဒီနည်းကြောင့်ဆောရနည်းစီကဲဒီအားလေးကြည့်ရမယ်လိနသကမနတော်ဒါလေးကဒါမင်းမယ်လိနသကမနာတော့မှတ်လိုက်လိင်္ဂတကမနာတော့ဟောမှတ်လိုက်လိင်္ဂန္တိပြီးလာရဲ့ကမနာလိင်္ဂန္တိဘရဒညာဝတိနာဝလိင်္ဂန္တိလေကမနာအဲ့ဒီမှာပါတယ်နော်
ရတဲ့အတိုင်းပေါ့ပြသလိုက်တာဒီနေ့ကဒီနေ့ကဓမ္မနာတော်သင်္ကန်းကြီးဟုတ်ပြီနော်တနည်းနော်ဘောမလို့ရစီရနေကြတော့ဒီနေ့ကဓမ္မနာတော်လိန်ညာမတတ်လားပေါက်ပေါက်မသွားနဲ့ဝေ့ကြတာသင်တာပဲလို့ဒီနာတာကမနာတော့လေကံပြလာရဲ့လေကနာတော့ဟာလေကံအော်ဒီအော်လေဒီတော့အတကြလားဝိနေဒီနာမှာအနည်းကပြောတယ်ပြောင်းလို့တတ်တယ်ဆိုတာဒီနာတာဒီနာတာကမနာတော့လေကံလေကနာတော့ဟာလေကံတော့ဟာလေကံလေဟုတ်ကဲ့ကြည်လားဘယ်သူကြီးနီးကြည်လားထဝါတဏိကကြည်လားလီနာတာလေယောဝသောနာကိုလေယောဝသောနာကိုဓမ္မနာတော်တိတိတတိဖြစ်ကြောင်းလေကံဤလေဟူ၍ဟောရည်မှန်ပါဘုဇောတဲ့ဟောတိဝိုင်းရှင်းလိုက်ကြမှန်ပါလီနာတာဓမ္မနာတော်လေကံဤဟောတိလေယောဝသောနာကိုပါလေဒီတိတ္တလို့တဲ့လင်္ကာဟုတ်ပြလားမှန်ပါတဲ့လေဝတ္တနာလေဝတ္တနာကဘယ်လိုလက်တွေတော့လို့မေးဖို့ရှိကြည့်ပြလားမှန်ပါကြည့်ဘုန်းတော်လေနော်တပိတိမௌဒ္ဒတဥပဒကဒိနာအထတ္တာဟုတ်လားယေမှန်ပါဘုရားတိုင်ပေါ်လိုက်နှဝကြလေနှဝကြတပိတိမௌဒ္ဒတဥပဒကဒိနာအထတ္တာသာဆရာနော်မှန်ပါနော်ဝိတရာဝိတရောဘယရဟိတာကာရဝရနေကာဒိနာတိဝိဒိနာတိရလေဒိနာဒိထတ္တဒိထတ္တတာဟုတ်လားယေမှန်ပါသာဒီနာကနာတော့ပြလာရဲ့မှန်ပါဘုရားဘုရားဝိရတော့မင်းရပါဝိတရာဝိတရောဘယရဟိတာကာရောဝဟာရသင်္ခာရိနာဥဒ္ဒေနဒိဋ္ဌတသာဒီနာကနာတော့တပိတိဘုဒ္ဓတာဥပဒကဒီနာအထတသာဒီနာကနာတော့ဆက်လာရဲ့မှန်ပါအဲ့ဒါလေဒီနာရပါရင်ပါတိလာရဲ့မှန်ပါလီနာလေဝါတော့လက်ပါဘယ်လိုဟာတော့တိလာရဲ့မှန်ပါတပိတိဘုဒ္ဓတာဥပဒကဒီနာအထတသာအချက်ထိုတ္တမလွတ်တော့ထိုတ္တမလွတ်တော့ဥပဒကဒီနာဥပဒရာသတိလိုဤအတ္တတသာအနလိဖြစ်သောနိနတလို့ဟောဆိုတဲ့အခြေရောက်ပါလိုက်မှန်ပါအတ္တတနိနတလို့ဟောဆိုတဲ့ဆိုတာတိပ္ပာယတပိတိမௌဒတဥပဒကဒီနာအတ္တတဆိုမှလို့ဆိုတာကခုနပြောတဲ့ဝိဒရာကအဝိဒရာကာရညောဝိဒရာကာရမဝိဒရာကာရလို့ပြောတဲ့သုံးပါးပြိုင်တော့လိန်နဲ့နော်တဝပြေတော့အနတ်မှာလွတ်နေတယ်ရလားအဲ့ဒီလွတ်တယ်လွတ်နေတယ်ပါလေဘာလဲအနတ်ဟာဒီနာပဲလေဟုတ်လားယေအဲ့ဒီလွတ်တဲ့အနတ်ကြီးပါတော့ဒီနာအဲ့ဒီလွတ်တဲ့အနတ်ကိုသိသေးလို့ဒီနာရပါလို့ရှိရမှာနောက်ဝိတရာဝိတရောဘယရိတာကာရဝဟာရသင်္ခာဒီနာဖြစ်ကြရဲ့ဒါမကဘူးလားကဲတပ်ပါခက်တာပေါ့ဗျာဝိဒရာကာရအဝိဒရာကာရဝိဒရာကာရဝဟာရအဝိဒရာကာရဝဟာရဥပယရဟိတာကာရဝဟာရဆိုတော့ဒီဝိဒလိင်ကနာလုံးမပြရှိတော့လိင်နဲ့တိတတ်ထတာတကွာပြေတော့တကွာပြေတော့အနန္တိဖြစ်တော့ကြွလာဟိလိနာတာလိနာတာကြွလာဟိလိနာတာပြောတော့အနက်ကိုဓမ္မနာတော့ဤသည်ရည်ရည်ကြောင့်လေကနားလေနော်မှန်ပါဒီကလေကဒီအကြောင်းပြန်လိုက်တယ်ဆိုရင်ဝ
ဘောဖြစ်တော့အနတ်လို့ခေါ်တယ်ဒီဘောတော့အညာဒီချက်နော်မှန်ပါဘယ်ဘောတော့လက်ကိုသိနေတာတော့ကြောင့်ချက်နောက်တော့တပိတိမௌနတာဥပဒကနာတတာခုနပြောတဲ့နော်ဝိတရာကာရဝါရာအဝိတရာကာရဝါရာဥပယရိတာကာရဝါရာလို့ခေါ်တဲ့သုံးပါးပြန်ဆိုလိမ့်လိမ့်နဲ့တကားဖြစ်တော့သုံးပါးပြရှိတော့လိမ့်နဲ့တကားဖြစ်တော့အနတ်မှာဘလို့တော့လျော့ဝတ်တော့အနတ်ကိုတိတိတတော့ကြောင်းလိမ့်ကပေါ့သဘောကျလိုက်ပြီဟုတ်ပါဘူးအဲ့တော့ဒီနည်းလိုကတော့လီနာကနာလို့ခေါ်တာလေသွားပါလိမ့်လီနာကနာနော်ဒီလိုကျလူရဲ့လိနာသကမနာတော့ဖြင့်လိင်္ဂံဆိုတဲ့ပုဂ္ဂိုလ်နော်လိနာကမယတိတိလိင်္ဂံလို့ဒါကဣဒန္တဒုတိယတပ်ပိဒနာပြောပါလိနာကမယတိတိလိင်္ဂံလိနာလျောတိန်ညုတ်ပြီးသောအနတ်ကိုလိနာလျောကတိန်ညုတ်ပြီးသောအနတ်ကိုကမယတိတိစေတတ်ဣဒသမာဓုတို့လျောကတိန်ညုတ်ပြီးသောအနတ်ကိုတိစေတတ်ခြင်းဖြစ်ကြောင်းအဲ့လေကလေကမိမလိုက်ပါဘူးမမဒီအရာမှာလိနာသကမနာတော့ဖြင့်လေကဆွဲဖို့ကိုဘယ်လိုယူကြတာတော့ဟဲ့လေနာကမယတိတိလေကမလိုက်ပါဘူးမမဒီလိနာသတ္တဝါကဓမ္မုဒ္ဒပြိပစီပြောတာဟဲ့လိနာသတ္တဝါကဓမ္မုဒ္ဒပြိပစီဟုတ်ပြီလိနာသတ္တဝါကဓမ္မုဒ္ဒပြိပစီမလိုက်ပါဘူးပြည့်စည်ရအောင်လို့ကသာဓုလေးကြီးပြီလေးကြီးလီနာကလို့ဖြစ်မှာလားကျောင်းမှန်ပါဘယ်လိုဖြစ်တာလဲလီနာကလီနာကလို့ဖြစ်တာနော်လီနာကနော်ဒီရဧဝိရတာဒီဘောလီဖြစ်မှာလားမှန်ပါနော်လီဖြစ်တာနော်လိန်ကလို့လေမှန်ပါနော်လီနာနော်လီနာကလို့ခါတာမှန်ပါနော်ဟုတ်ပြီရာဘုံလေးကြီးပြန်နော်နော်လားနာကေကိုနေကိပန်းသားရှိတယ်လီကိုဤကိုလေဘောကနာနာပြီတော့လေပါဘူတိယမှာနော်အဲ့ဒါမှတ်တာဘုရားဒီလိုကလေကနာတော့ဟာလေညာနဲ့တော့ဒီရပြောနော်လေကနာတော့ကြည့်ဝါဒတိကလေကနာတော့တည်တည်တတ်တည်ပြောလေကံလေကြီးချက်ပါလေဒီနေ့လို့လေကနာတော့ဟာလေကံဘာပြပါလေပြောနော်ဒီနေ့တို့လိင်္ဂတအပိစီတာဘာတတ်ကြလို့လိင်္ဂတအပိစီလိင်္ဂနာလိင်္ဂအဲလိင်္ဂနာတို့ဟာလိင်္ဂဖြစ်ကြတယ်နော်လိင်္ဂကလိင်္ဂတတို့ကအပိစီဖြစ်တယ်နော်အဲ့ဒါဘယ်လိုယူသွားမှာလို့အထာ
Adhan Lenghe di Nyabhi di Nyi Lenghe. Adhan Lenghe di Nyabhi di Nyi Lenghe. Adhan Lenghe. Lenghe di Nyabhi di Nyi Lenghe. Adhan Lenghe di Nyabhi di Nyi Lenghe. Adhan Lenghe di Nyabhi di Nyi Lenghe. Lenghe Lenghe. Lina ga bo ya ja lai ma ma ro chi bi ya no
Dina kado Kuduleya Dina tigo Yadayu Nangyeku Yadayu Boganda Ahayu Lenga Pidwa Yadayu Edro Lewodenya Budidi Dato Balu Lenga Lenga Nado Wa Lenga Lenga Nado Didi Dato Balu Lenga Dulu Bada Lenga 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 อาจารย์เนี่ยโอ้เล็งเกดิยาเกดิติติได้ดามาดูเนาะเล็งกันเล็งกามีมีนาวนี่เล็งกันดอกว่าเล็งกันเนี่ยเล็งกันก็เล็งกันอาเปสิดูที่สิเดียวล่ะแกนี่ตากะนี่เจ้าเนี่ยเนาะถ้าอย่างไม่แค่เพื่อนแกเพื่อนเราแค่เดียวเนาะกูไม่รู้นะอืมเอาก็ลาชุบไปก็ได้กูเราก็ลาชุบ ยิ่งยากต่อไปการเลยนะอาเจียนเลยเมื่อเกิดเมื่อเราพูดต่อที่ว่าเฮ้ยเวลาสองกระทรวงมาเจอเราเนาะอาเจียนกันเนาะเด็กกันแต่ต้องมาเรื่องบาดเจ็บเนี่ยเด็กที่อยู่เมื่อเราพูดต่อมือเราพูดยังไม่เจ็บยังไม่ชีวิตเราเลยน้องเดียร์ท่านเราเกิดจากนะเนาะเราก็จะพิจารณาอยากรู้เรื่องชีวิตเราเนี่ยรู้เลย ที่ถ้าเกิดอาจารย์มาดีมากก็ไม่รู้เนาะถ้าใช่ก็ไม่ได้ใจเลยว่าชอบแต่ตัววัยแก่เนี่ยอย่างแบบนี้ยังแบบนี้